လူငယ်နှင့်ဝိပဿနာအခါတစ်ပါး၌မြတ်စွာဘုရားရှင်ဟာတောင်းစားနေတဲ့တတိလင်များကိုယဟန်သာမဏေတွေကစားခြင်းစားကြံပြီးပေးနေရာမြင်တော့အရှင်အာနန္ဒာကိုအောက်ပါအတိုင်းမိန့်တော်မူပါれ चित्त သာအာနန္ဒာအခုမြင်နေရတဲ့လူနှစ်ယောက်ကိုကြည့်ပါ။တတိသားဟာပထမအရွယ်မှာစီးပွားရှာလာရင်ဒီမြို့မှာပထမအချမ်းသာဆုံးတတိကြီးဖြစ်လိမ့်မယ်။ယဟန်ပြုရင်ဗရဒ္ဓဖို့ကိုရလိမ့်မယ်။မယားဟာလည်းအနာဂမ်မိဖို့ကိုရလိမ့်မယ်။ဒုတိယအရွယ်မှာစီးပွားရှာလိုက်အောင်မယ်ဆိုရင်ဒီမြို့မှာဒုတိယအချမ်းသာဆုံးတတိကြီးဖြစ်လိမ့်မယ်။ယဟန်ပြုတရားအားထုတ်မယ်ဆိုရင်အနာဂမ်ဖြစ်လိမ့်မယ်။မယားလည်းတဂရဂံဖြစ်လိမ့်မယ်။ဒါမှမဟုတ်သတိဉာဏ်ဝင်ပြီးတတိယအရွယ်မှာစီးပွားရှာလိုက်အောင်မယ်ဆိုရင်တတိယအချမ်းသာဆုံးတတိကြီးတွေဖြစ်လိမ့်မယ်။ယဟန်ပြုတရားအားထုတ်မယ်ဆိုရင်တဂရဂံဖြစ်လိမ့်မယ်။မယားကသောတာပန်ဖြစ်လိမ့်မယ်။အခုအရွယ်မှာတော့အချိန်တွေလွန်ခဲ့ပြီးလူစီစဉ်တွေမှဆုတ်ယုတ်ခဲ့တယ်လို့ယဟန်ဖြစ်ဆိုတဲ့မတ်ဖို့တွေမှလည်းဆုတ်ယုတ်ခဲ့ပြီးရေ၆တွေ့နေတဲ့ရေအိုင်ကိုရောက်ရှိနေတဲ့ဂျိုးကြငှက်လိုဖြစ်ခဲ့ရရှာပြီးတဲ့မြတ်စွာဘုရားရဲ့အဓိကလိုရင်းမှတ်ချက်လေးကိုဂိုင်ပြီးပြောရအောင်လောကလူသားတွေပြောနေကြတဲ့စကားလေးရှိရယ်ပထမအရွယ်မှာပညာရှာဒုတိယအရွယ်မှာဥစ္စာရှာတတိယအရွယ်မှာတရားရှာတဲ့ခုတရားဓုတရားမြတ်ရဖို့နည်းလမ်းကိုပဲပြောသွားမယ်တရားဓုတရားမြတ်ရဖို့ဘယ်အရွယ်ကအခွင့်အရေးသာဆုံးလဲမြတ်စွာဘုရားရှင်ရဲ့စကားတော်ကိုထောက်ပြီးပထမအရွယ်ဟာတရားဓုတရားမြတ်ရဖို့အခွင့်အရေးအသာဆုံးမှာလူငယ်တွေနဲ့တွေ့တဲ့အခါတိုင်းတရားထုတ်တာငယ်လီကောင်းနေပဲလို့အထူးပဲတိုက်တွန်းဖြစ်ပါတယ်လူငယ်တွေဟာလောကီအာရုံတွေအများကြီးမတွေ့ရသေးတော့တကယ့်အဖြူလဲလေးတွေပါအယောင်မတင်ရသေးပါဘူးအယောင်မတင်ရသေးတဲ့အဖြူဆွတ်ဆွတ်မှာဘာအယောင်တင်တင်ဆွဲပါတယ်ဒါကြောင့်အဖြူလဲလေးတွေမှာဝိပဿနာအယောင်ဆိုးပြီးရင်သိပ်ဆွဲလေသလိုသိပ်လေခံခံပါတယ်ဣဒ္ဓမေဇိယရာဂလောဘဒေါသတောကစားတဲ့ကိလေသာအငြင်းကြီးနည်းနေသေးတဲ့အရေယုတ်ကနုပြူနံကနုပြူနေတာကြောင့်တရားအားထုတ်ဖို့အကောင်းဆုံးအရွယ်ပါပဲနုပြူနေတော့တရားအားထုတ်ပါဆိုတော့ပညာသင်ကြားမှုအလုပ်လုပ်မှုအလုံးဆွံ့လွတ်ပြီးအားထုတ်ရမှာလားဆိုတော့အဲ့ဒီလိုလည်းမဟုတ်ပါဘူးဝိပဿနာတရားအားထုတ်တယ်ဆိုတာကိုယ့်ဟာကိုအားထုတ်လို့မရပါဘူးဆရာလိုပါတယ်နီးလန်းလိုပါတယ်ဆရာနဲ့နီးရဖို့အတွက်ရိတ်တာတစ်ခုခုမှာ10ရက်15ရက်ဖြစ်စီဝင်ရပါမယ်တလားတော့ဝင်နိုင်တယ်ဆိုရင်အကောင်းဆုံးပါပဲနီးလန်းရသွားပြီဆိုရင်ကို့အိမ်မှာအချိန်ပိုင်းလေးနဲ့အားထုတ်လို့ရသွားပါပြီမနေ့နာယူဝက်နေ့ကင်းနာယူဝက်ညနာယူဝက်တော့အားထုတ်သွားနိုင်တယ်ဆိုရင်ပဲမစိုးပါဘူးတရားအားထုတ်ပြီးစမှာစိတ်ထားလေးတွေကောင်းနေတတ်ပါတယ်။တစ်ဖက်ကမချေမငံပြောလာရင်တောင်ပြီးခန့်ပြီးသားဖြစ်နေတတ်ပါတယ်။ဒါပေမဲ့နေခင်းပိုင်းရောက်ရင်စိတ်ထားလေးကနည်းနည်းညံ့ညင်လာပါပြီ။ဒီတော့ဘက်ထရီအားကုန်တဲ့အခါခြာခြင်းပြန်သွင်းရတယ်လို့ပဲကို့နှလုံးသားထဲကိုဝိပဿနာခြာခြင်းနာယူဝတ်သူမဟုတ်15မိနစ်ပြန်သွင်းရပါတယ်။တနေ့တနေ့လူမျိုးစုံနဲ့တွေ့နေရတာဆိုတော့ဆုံးဖြတ်ချက်မှားမသွားအောင်ကိုယ်နှလုံးသားထဲကိုဝိပဿနာခြာခြင်းလေးတွေအာဂုံကံဒီပြန်ပြန်သွင်းပေးရပါတယ်တကယ်လို့တစုံတစ်ယောက်နဲ့အဆင်မပြေဖြစ်ပြီးစကားကိုပက်ခနဲ့ပြန်ပြောမိပြီဆိုရင်ကိုယ့်ကိုယ်ကိုသတိထားကြည့်လိုက်ပါဝိပဿနာခြာခြင်းအာဂုံနေလို့ဆိုတာတွေ့ရမယ်ထားပါတော့တတိယအရွယ်ဦးမှတရားဝင်ပြီပဲဆိုပါတော့တတိယအရွယ်ဆိုတာရုပ်လဲဦးနံလဲဦးလာပါပြီယုတ်ကအူလာပြီဆိုရင်ထိုင်ရထရရလဲအဆင်မပြေတော့သလိုထိုင်တဲ့အခါလဲကြာကြာမထိုင်နိုင်တော့ပါဘူး15မိနစ်တခါလောက်ပြင်ပြင်ထိုင်ရပါတယ်တချို့ဝါတဲ့သူဆိုရင်ထရရတော်တော်ခက်ပါတယ်ဒါဟာဥချင်းရဲ့လက္ခဏာတချို့ပါနံဦးတယ်ဆိုတာသတိတွေမိမိနေတာပါအခန်းထဲဆေးရုံမဲ့ဝင်သွားလိုက်အခန်းထဲကြငါဘာယူမလို့ပါလဲမိနေအခန်းထဲပြန်ထွက်လာမှောင်ဩငါဆေးရုံဝင်သွားတာပဲဆိုပြီးတတိယပြီးအခန်းထဲပြန်ဝင်ရ
ตอนนั้นอูจินเย่ลักษณะที่ชัวร์เดี๋ยวถ่ายเนี่ยค่ะยกอูลาเร่ด้วยจ้าจ้ามาถ่ายไหนจ้าจ้ามาถ่ายไหนเนาะมาจ้ากันหน้าเบียนมาจ้ากันหน้าเบียนเนาะตมาริกาเบียนเนาะนั่นอูลาเร่ด้วยก็มาถ่ายอายุบ่ตรีกองกองมาเกิดไหนเนาะบ่าวดีรอตมาริกาโดนเนี่ยมาเพี้ยตมาริกาเพี้ยโดยันจินวิกามาเทนเนี่ยก็มาถ่ายเสียเดี๋ยวเสียเด็กค่ะพามาเช่าเสียมาชี ทีรอเสียดายจะบีเอ็มยังจะใช้เปล่าล่ะแล้วก็เดี๋ยวเห็นบ่ตาที่มีรีการได้ด้วยเนี่ยแต่จริงๆเนี่ยเป็นเราเจ้าตัวเราเองแต่เดี๋ยวอยู่ขอเลยยูนี่อูจินเนี่ยสูบีลักษณะรีเวลูกว่าแต่ดังกูยูยาคนนั้นงานนี้ได้ด้วยเนี่ยแต่นั้นงานนี้ด้วยฮะแต่ยาอาทุลุปัตมาคงส่งอยู่เอว่าแต่งานได้ด้วยฮะแต่ยาอาทุลุดูดีอาคงส่งมาเว้ เจเน่เดียร์อยู่แต่ดังกูรอสมัยพี่อบยาสินเนอร์กูอยู่กูเปลี่ยนจีบีส่งเพื่อผู้เวลูวาเร่ลูวาโบยาลาบีลูวาเย่เนี่ยตายาพี่เด้อวิบัติหน้าเดียร์ลีมาอาทอมตัวยาดีเว่ตีตัวแม่สุยลูวายาลาดาป้ามาที่เป็นมิชิโอวาวลูซูราเดมิวาไม่ได้เห็นมาหรอกวิบัติหน้าเดียร์ลีกูกูดูแลพี่ตูดูแลพี่ปานมีป้าด้วยอ๋อ อาทุกตัวเดมาเร่โลกีเรามาดีนี่จ้าราสุโรโลกีอายุนี่เนี่ยเก่งลุ่มยาวาวูโมเรนดีปุสโมเรนีแมนยูดีอาเซเนรีนั่นลงตัวน้องนี่ยารุทันนั่นอะไรอองเมียนโจจามูรีเนาะแต่ก็ไล่หนีมูรีเนาะอายุไอ้ตัวมากูเฉยไม่คงเต็มมาวูปะวะเย่สิบแปดคู่อันนี้เนี่ยเว่ตัวท้าเดมาเร่ปะวะเย่ดีก็ขังกันนามาชิมในเดมู เกสาเหตุเบื่ออยู่เดียวอาทุลุอากงส่งเลี้ยงลูกไม่ละเกยปัทมาอยู่ว่าเวปัทมามาปวามาที่จริงนายาเรนดูอยู่จริงกูวิบัตินายามากองกองจีต้องชาบีไรเสมาที่สาธุกูตัดมารันดีเสียรพยาจีเอลิงาลีเน่มีกงชลายาออกมาโอยามีบีไม่ยอดดีไม่ยอดดีเสียงเยมาไม่โอดีกันแต่ยาวเว อาเซียนบีลาดีอุดรขาดเวนแต่ยาเวนอาเซียนมาบีบีอุดรขามาแต่ยาไม่ยาไม่จะว่าเลยมีสายดูเสียรอยเวนเอ็มมาจังกูแต่มาบราดูดีอะไรมหาธนาดรีดาวิทูปีกองเสียอีชอบยาแต่มารันดีเสียรอยพยาจี